ܘܪܘܚܐ ܕܩܘܕܫܐ، ܚܕ ܐܠܗܐ ܫܪܝܪܐ، ܐܡܝܢ. ܒܒܘ̈ܬܢ ܟܗܢ̈ܐ ܙܗܝ̈ܐ، ܡܫܡܫܢ̈ܐ ܓܒܝ̈ܐ، ܪܒܢܝ̈ܬܐ ܒܢܬܢ، ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܩܕܝܫܬܐ، ܫܟܪܚ ܠܗ ܡܠܟܐ ܕܡܠܟ̈ܐ ܘܡܪܐ ܕܡܪ̈ܘܬܐ ܕܝܠܗ ܗܡܫܐ ܝܗܒܐ ܘܒܝܗܒܐ ܦܪܣܬ ܕܗܘܚ ܓܘ ܒܝܬܗ ܩܕܝܫܐ، ܫܪܘܟܐ ܓܘ ܕܐܢܝ ܪ̈ܙܐ ܩܕܝܫ̈ܐ. ܐܘܐ ܚܕܒܫܒܐ ܒܪܝܟܐ ܘܩܕܝܫܐ، ܐܘܢܓܠܝܘܢ ܕܐܘܐ ܪܙܐ ܩܕܝܫܐ ܝܠܗ ܡܢ ܝܘܚܢܢ، ܩܦܠܐܘܢ ܕ16، ܡܢ ܓܪܓܐ ܕ16 ܘܗܠ ܚܘܬܡܐ ܕܐܘܐ ܩܦܠܐܘܢ، ܓܪܓܐ 33. So ܝܠܗ ܡܢ ܝܘܚܢܢ 16، ܓܪܓܐ ܕ16 ܗܠ ܓܪܓܐ ܐܚܪܝܐ ܓܘ ܕܐܘܐ ܩܦܠܐܘܢ، ܓܪܓܐ 33. ܐܢܐ 18 ܓܪ̈ܓܐ ܕܐܘܢܝܐ ܡܨܚ ܝܗܒܚ ܠܗܘܢ ܚܕ ܫܡܐ: ܒܪܢܫܐ ܦܝܫܠܗ ܗܘܝܐ، ܝܢ ܒܪܢܫܐ ܦܝܫܠܗ ܒܪܝܐ ܓܘ ܕܐܘܐ ܥܠܡܐ. ܟܠ ܐܢܐ ܓܪ̈ܓܐ ܕܐܘܢܝܐ، ܡܫܝܚܐ ܒܥܐ ܡܡܛܐ ܚܕ ܡܢܕܝ ܒܣ ܩܐ ܟܠܢ، ܩܕ ܐܢ ܐܘܐ ܒܪܢܫܐ ܠܐ ܗܘܝ ܗܘܐ ܗܘܝܐ ܓܘ ܕܐܘܐ ܥܠܡܐ، ܗܝܟ ܚܕ ܡܢ ܕܐܢܐ ܓܪ̈ܓܐ ܕܐܘܢܝܐ ܠܐ ܐܬܝ ܗܘܐ ܠܐܝܬܘܬܐ. ܡܘܕܝ ܐܡܝܪܗ ܡܠܟܐ ܕܡܠܟ̈ܐ؟ ܚܕܟܐ ܐܚܪܢܐ ܠܐ ܚܙܝܬܘܢ ܠܝ، ܐܝܢܐ ܚܕܟܐ ܐܚܪܢܐ ܡܢܕܪܫ ܒܬ ܚܙܝܬܘܢ ܠܝ. ܐܚܬܘܢ ܒܬ ܥܒܕܝܬܘܢ ܬܥܙܝ ܘܒܬ ܝܠܝܬܘܢ ܘܥܠܡܐ ܒܬ ܚܕܐ، ܐܝܓܗ ܕܠܐ ܚܙܝܬܘܢ ܩܬܝ. ܐܚܬܘܢ ܒܬ ܥܒܕܝܬܘܢ ܬܥܙܝ ܘܒܬ ܝܠܝܬܘܢ ܘܥܠܡܐ ܒܬ ܚܕܐ، ܕܚܫܒ ܠܗ ܦܪܩ ܠܗ ܡܢܝ ܐܢܐ ܡܫܝܚܐ. ܘܚܪܬܐ ܐܝܓܗ ܕܚܙܝܬܘܢ ܠܝ ܚܕܐ ܓܗܐ ܐܚܪܬܐ، ܐܝܐ ܚܕܘܬܘܟܘܢ ܗܝܟ ܚܕ ܠܐ ܡܨܐ ܫܩܠ ܠܗ ܡܢܘܟܘܢ. ܗܝ ܥܕܢܬܐ ܒܬ ܐܡܪܢ ܩܬܘܟܘܢ، ܠܐ ܛܠܒܝܬܘܢ ܡܢܝ ܡܢܕܝ، ܐܠܐ ܒܒܝ ܒܬ ܝܗܒܠ ܠܘܟܘܢ ܟܠ ܡܢܕܝ ܕܛܠܒܝܬܘܢ ܠܗ ܡܢܗ ܒܫܡܝ ܐܢܐ. ܘܚܪܬܐ ܒܐܡܪܐ ܝܠܗ ܓܘ ܚܘܬܡܐ، ܒܝܝ ܒܗܘܝ ܠܘܟܘܢ ܫܠܡܐ، ܐܝܢܐ ܓܘ ܥܠܡܐ ܥܝܩܘܬܐ. ܐܝܢܐ ܗܘܝܡܘܢ ܠܒܢ̈ܐ ܕܐܢܐ ܓܠܝܒܐ ܝܘܢ ܠܥܠܡܐ. ܟܠܗ ܐܢܐ 18 ܓܪ̈ܓܐ ܕܐܘܢܝܐ ܝܠܗ ܟܠܗ ܒܗܣ ܕܒܪܢܫܐ ܦܝܫܠܗ ܗܘܝܐ ܝܢ ܒܪܝܐ ܓܘ ܕܐܘܐ ܥܠܡܐ. ܩܨܬ ܡܘܕܝ ܝܠܗ؟ ܐܠܗܐ ܚܩܪܐ ܠܫܡܗ ܩܕܝܫܐ، ܘܐܝܓܗ ܕܐܡܪܚ ܐܠܗܐ، ܝܥܢܝ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܐܢܐ ܬܠܬܐ ܩܢܘܡ̈ܐ، ܐܢܐ ܟܠܗ ܝܢܐ ܚܕ ܐܠܗܐ. So ܐܝܓܗ ܕܐܡܪܚ ܐܠܗܐ، ܝܥܢܝ ܒܒܐ، ܝܥܢܝ ܒܪܘܢܐ، ܘܝܥܢܝ ܪܘܚܐ ܕܩܘܕܫܐ ܗܪ ܒܕܗܝ ܥܕܢܐ. ܐܠܗܐ ܚܩܪܐ ܠܫܡܗ ܩܕܝܫܐ، ܐܝܓܗ ܕܐܬܐ ܠܗ ܩܕ ܒܪܐ ܩܐ ܒܪܢܫܐ، ܘܒܪܐ ܠܗ ܠܟܠ ܚܕ ܡܢܕܝ. ܐܝܐ ܕܘܢܝܐ ܒܪܝܐ ܠܗ، ܐܘܐ ܥܠܡܐ ܩܡ ܒܪܐ ܠܗ، ܫܡܝܐ ܘܫܡܝܬ̈ܐ ܕܫܡܝܬ̈ܐ ܟܠܗ ܒܪܝܐ ܠܗ، ܟܘܟܒ̈ܐ، ܘܟܠ ܡܢܕܝ ܕܦܐܫ ܚܙܝܐ ܘܕܠܐ ܦܐܫ ܚܙܝܐ، ܟܠܗ ܐܢܐ ܥܒܝܕܐ ܠܗ. ܓܘ ܚܪܬܐ ܕܝܗ ܐܬܐ ܠܗ ܒܪܐ ܠܗ ܩܐ ܒܪܢܫܐ، ܘܐܡܝܪܗ ܐܘܐ ܒܪܢܫܐ ܝܠܗ ܒܪܘܢܝ. ܘܒܚܙܚ ܠܗ ܒܐܫܟܪܐ ܓܘ ܐܘܢܓܠܝܘܢ ܕܠܘܩܐ، ܩܦܠܐܘܢ ܕ3، ܓܘ ܢܣܠܐ ܕܡܫܝܚܐ، ܒܚܙܝܬܘܢ ܐܕܡ ܒܐܡܪܐ ܝܠܗ ܘܐܕܡ ܝܠܗ ܒܪܘܢܐ ܕܐܠܗܐ. ܓܘ ܢܣܠܐ ܕܡܫܝܚܐ، ܓܘ ܠܘܩܐ 3، ܚܙܝܬܘܢ ܩܕ ܐܕܡ ܒܩܪܝܐ ܝܠܗ ܟܬܒܐ ܩܕܝܫܐ ܒܪܘܢܐ ܕܐܠܗܐ. ܒܪܘܢܐ ܕܐܠܗܐ ܝܥܢܝ ܡܘ؟ ܝܥܢܝ ܦܠܝܛܐ ܠܒܒܗ. ܡܘ ܐܚܪ ܒܪܘܢܐ ܟܐ ܦܠܛ ܠܒܒܐ. ܕܡܐ ܕܒܒܐ ܝܠܗ ܒܒܪܘܢܐ. ܘܩܡ ܒܪܐ ܠܗ ܐܠܗܐ ܨܠܡܐ ܘܕܡܘܬܐ ܕܝܗ. ܐܝܟ ܨܠܡܢ ܬܝܡܘܢ ܬܪܨܚ، ܨܠܚ ܬܪܨܚ ܒܪܢܫܐ ܒܨܠܡܢ ܒܕܡܝܬܐ ܕܝܢ. ܐܢܐ ܕܐܟܝ ܝܘܢ، ܒܥܝܢ ܐܘܐ ܒܪܢܫܐ ܗܘܐ ܡܐܟ ܕܝܝ. ܐܠܗܐ، ܐܚܟܝ ܝܕܥ ܚܕ ܠܫܢܐ ܗܡܙܡ. ܝܠܗ ܠܫܢܐ ܕܚܘܒܐ. ܐܠܗܐ ܐܚܟܝ ܝܕܥ ܚܕ ܠܫܢܐ ܗܡܙܡ، ܝܠܗ ܠܫܢܐ ܕܚܘܒܐ. ܐܘܐ ܚܘܒܐ ܠܝܬ ܠܗ ܫܪܝܬܐ ܘܠܝܬ ܠܗ ܦܪܩܬܐ، ܡܘܚܒ̈ܝ. ܩܕ ܐܠܗܐ ܗܡܙܡ ܡܢ ܚܕ ܐܚܪܢܐ ܒܠܫܢܐ ܕܚܘܒܐ، ܗܘ ܚܕ ܐܚܪܢܐ ܓܪܓ ܗܘܐ ܡܐܟ ܕܝܗ. ܓܪܓ ܗܘܐ ܡܘܕܝ؟ ܡܐܟ ܕܝܗ. ܡܐܟ ܕܝܗ ܝܥܢܝ ܡܘ؟ ܓܪܓ ܗܘܐ ܟܡܝܠ ܡܐܟ ܕܝܗ، ܓܪܓ ܗܘܐ ܩܕܝܫܐ ܡܐܟ ܕܝܗ، ܓܪܓ ܗܘܐ ܕܟܝܐ ܡܐܟ ܕܝܗ، ܓܪܓ ܗܘܐ ܕܠܐ ܠܟܐ، ܕܠܐ ܠܘܡܐ، ܕܠܐ ܗܝܟ ܚܕ ܓܠܛܐ ܡܐܟ ܕܝܗ. ܐܠܗܐ ܝܠܗ ܟܡܝܠ ܓܘ ܟܠܗ attributes ܝܢ صفات ܕܝܗ. ܐܘܐ ܐܕܡ ܕܩܡ ܒܪܝ ܠܗ، ܫܡܛ ܠܗ ܠܚܒܪܐ ܕܐܠܗܐ. ܐܝܓܗ ܕܫܡܛ ܠܗ ܠܚܒܪܐ ܕܐܠܗܐ، ܐܚܪܢܐ ܠܐ ܗܘܐ ܠܗ ܡܐܟ ܕܝܗ. ܫܩܠ ܠܗ ܚܕ ܫܟܠܐ ܐܚܪܢܐ ܕܪܩܘܒܠ ܫܟܠܐ ܕܐܠܗܐ. So ܐܢ ܐܠܗܐ ܚܕ ܡܢ ܫܟܠܐ ܕܝܗ، ܚܕ ܡܢ ܨܠܡܐ ܕܝܗ ܝܠܗ ܚܘܒܐ، ܐܝܓܗ ܕܐܕܡ ܫܡܛ ܠܗ ܠܚܒܪܐ ܕܐܠܗܐ، ܗܘ ܫܟܠܐ ܝܢ ܗܘ ܨܠܡܐ ܕܝܗܘܐ ܓܘ ܐܕܡ ܦܝܫܐ ܡܘܬܒܐ ܒܐܠܗܘܬܐ، ܗܘ ܕܝܗܘܐ ܚܘܒܐ، ܚܕܪܗ ܗܘ ܚܘܒܐ ܘܗܘܐ ܠܗ ܣܢܝܬܐ. ܩܐ ܒܘܬ ܗܕܟ، ܦܠܛܐ ܕܐܘܐ ܡܢܕܝ ܡܘ ܗܘܐ ܠܗ؟ ܐܚܘܢܐ ܩܝܡ ܠܗ ܩܛܠ ܠܗ ܩܐ ܐܚܘܢܗ ܘܐܡܝܪܗ ܩܐ ܐܠܗܐ: ܡܘܕܝ، ܚܘܠܢ ܐܢܐ ܦܝܫܐ ܡܘܬܒܐ ܢܛܘܪܐ ܕܐܚܘܢܝ؟ ܡܘܬ ܠܝ ܫܘܠܐ، ܐܝܟܐ ܝܠܗ ܐܚܘܢܝ ܩܡ ܕܒܩܘܪܐ ܡܢܝ؟ ܐܝܟܐ ܕܝܠܗ، ܓܘ ܕܗܝ ܝܡܐ ܗܘܐ، ܐܢܐ ܠܐ ܝܘܢ ܬܚܡܘܢܐ. ܩܡܘܕܝ ܠܐ ܝܘܢ ܬܚܡܘܢܐ؟ ܣܒܒ ܗܘ ܨܠܡܐ ܕܚܘܒܐ ܫܡܛ ܠܗ ܓܘܝ، ܐܝܓܗ ܕܫܡܛ ܠܝ ܚܒܪܐ ܕܐܠܗܐ، ܚܕܪܝ ܠܟܝܢܐ ܟܝܢܐ ܘܠܣܡܐ ܘܠܡܘܬܐ ܘܠܣܢܝܬܐ. ܘܚܪܬܐ ܕܚܪܝܬܘ، ܡܢ ܝܗܒܢܐ ܕܚܝ̈ܐ ܗܘܐ ܠܝ ܫܩܠܢܐ ܕܚܝ̈ܐ ܘܩܛܠܢܐ. ܒܪܢܫܘܬܐ ܡܝܬ ܠܗ ܗܘ ܝܘܡܐ ܕܚܣܪܗ ܚܘܒܐ. ܒܪܢܫܘܬܐ ܡܝܬ ܠܗ ܗܘ ܝܘܡܐ ܕܚܣܪܗ ܠܚܘܒܐ. ܡܢ ܣܒܒ، ܡܘܚܒ̈ܝ، ܗܘ ܡܢܕܝ ܕܝܗܒܠ ܠܘܟ ܚܝ̈ܐ، ܗܘ ܡܢܕܝ ܕܫܒܩ ܠܘܟ ܕܚܝܬ ܝܠܗ ܚܘܒܐ. ܗܘ ܡܢܕܝ ܕܫܒܩ ܠܘܟ ܕܚܝܬ ܝܠܗ ܚܘܒܐ. ܗܘ ܝܘܡܐ ܕܡܘܬܠܩ ܠܘܟ ܠܚܘܒܐ ܕܐܠܗܐ، ܡܘܬܠܩ ܠܘܟ ܠܚܝ̈ܐ. ܝܘܬ ܡܝܬܐ، ܐܘܦ ܐܢ ܥܝܢܝ ܝܢܐ ܦܬܝܚܐ ܘܕܘܡ ܒܓܪܫܐ ܢܦܣ ܘܕܘܡ ܒܪܚܫܐ ܘܒܐܬܝܐ ܘܦܠܚܐ ܘܒܢܝܐ ܘܡܬܘܝܐ ܘܩܪܩܘܙܐ، ܟܠܗ باطل، ܝܘܢ ܡܝܬܐ. باطل ܝܠܗ. ܗܘ ܝܘܡܐ ܕܚܣܪܢ ܚܘܒܐ، ܒܚܣܪܢ ܠܚܝ̈ܐ. ܡܝܬ ܠܗ ܒܪܢܫܐ. ܘܐܝܓܗ ܕܚܙܝܬܘܢ، ܡܘܚܒ̈ܝ، ܓܘ ܟܠܗ ܕܝܬܝܩܐ ܥܬܝܩܬܐ، Old Testament، العهد القديم، ܩܪܝܡܘܢ ܠܗ ܟܠܗ ܡܢ ܣܦܪܐ ܕܒܪܝܬܐ ܘܗܠ ܡܠܐܟܝ، ܘܚܪܬܐ ܩܪܝܬܘܢ ܐܢ ܣܦܪ̈ܐ ܩܢܘܢܝ̈ܐ ܬܪܝܢܐ، ܐܝܢܐ ܛܘܒܝܐ ܘܡܟܒܝܢ ܘܟܠܗ ܘܟܠܗ ܩܪܝܬܘܢ ܠܗ، ܒܚܙܝܬܘܢ ܟܠܗ ܒܪܢܫܘܬܐ ܕܙܒܢܐ ܕOld Testament، العهد القديم، ܐܘܪܝܬܐ، ܟܠܗ ܝܗܘܐ ܛܥܘܝܐ ܒܬܪ ܚܕ ܡܢܕܝ ܒܣ، ܕܩܢܝ ܗܘܘ ܠܗ، ܒܥܝ ܗܘܘ ܚܝܝ ܗܘܘ. ܒܥܝ ܗܘܘ ܚܝܝ ܗܘܘ. ܐܦ ܚܒܪܐ ܕܡܪܝܐ ܐܠܗܐ ܩܬܝܗܝ، ܓܘ ܕܐܢ 10 ܦܘܩܕܢ̈ܐ ܕܝܗܒܐ ܠܗ ܩܐ ܡܘܫܐ، ܡܘܕܝ ܐܡܝܪܗ؟ ܐܡܝܪܗ: ܡܝܩܪ ܠܒܒܘܟ ܘܠܝܡܘܟ. ܠܐܟܐ ܝܠܗ ܗܡܙܘܡܐ ܒܗܣ ܕlevel ܕܒܪܢܫܐ، مستوى ܕܒܪܢܫܐ. ܣܒܒ ܒܪܢܫܘܬܐ ܡܝܬܐ ܝܠܗ. ܐܡܝܪܗ: ܡܝܩܪ ܠܒܒܘܟ ܝܡܘܟ، ܩܕ ܡܘ؟ ܡܒܪܟܢܘܟ ܘܝܗܒܢܘܟ ܚܝ̈ܐ ܝܪ̈ܝܟܐ. ܝܗܒܢܘܟ ܡܘ؟ ܚܝ̈ܐ ܝܪ̈ܝܟܐ. ܒܪܢܫܘܬܐ ܩܡܘܕܝ ܝܗܘܐ ܟܠܘܫܐ ܩܕ ܥܒܕܐ ܗܘܐ ܪܙܝܐ ܕܡܪܝܐ ܐܠܗܐ؟ ܩܪܝܡܘܢ ܓܘ ܐܘܪܝܬܐ. ܟܠܗ ܓܪܘܒܐ ܝܗܘܐ، ܡܩܪܘܒܐ ܕܒܚ̈ܐ، ܥܒܕܐ ܐܗܐ ܡܢܕܝܢ̈ܐ، ܒܪܚܫܐ ܗܝܪܬܐ ܠܐܟܐ، ܦܠܚܐ ܠܐܟܐ. ܟܠ ܚܕ ܡܢܕܝ ܬܚܘܬ ܕܐܝܐ ܫܡܝܐ، ܬܚܘܬ ܕܐܗܐ ܫܡܫܐ، ܓܘܪܒ ܠܗܘܢ ܕܥܒܕܝ ܠܗ ܩܕ ܡܪܕܝ ܗܘܐ ܩܐ ܐܠܗܐ. ܩܡܘ؟ ܣܒܒ ܒܪܢܫܐ ܕܐܘܪܝܬܐ ܐܡܝܪܗ ܗܘ ܝܘܡܐ ܕܡܪܕܢ ܩܐ ܐܠܗܐ، ܗܘ ܝܘܡܐ ܕܡܚܕܢ ܠܗ ܩܐ ܐܠܗܐ، ܒܕ ܝܗܒܠ ܠܝ ܚܝ̈ܐ، ܒܕ ܡܒܪܟ ܠܝ ܘܒܝܗܒܠ ܠܝ ܚܝ̈ܐ. ܐܢܐ ܒܥܝܢ ܚܝܢ. ܘܒܩܪܚ ܩܐ ܟܠܢ، ܐܝܬ ܚܕ ܕܐܢܐ ܓܘܢ ܒܥܐ ܡܐܬ؟ ܠܐ. ܟܠܢ ܒܥܝܚ ܚܝܚ. ܐܚܟܝ ܕܐܟܝ ܒܥܝܢ ܚܝܢ؟ ܒܥܝܢ ܚܝܢ ܓܘ ܕܗܝ ܕܘܟܬܐ ܕܐܝܬ ܚܘܒܐ. ܒܥܝܢ ܚܝܢ ܓܘ ܕܗܝ ܕܘܟܬܐ ܕܐܝܬ ܫܠܡܐ. ܒܥܝܢ ܚܝܢ ܓܘ ܕܗܝ ܕܘܟܬܐ ܕܐܝܬ ܒܗܪܐ. ܒܥܝܢ ܚܝܢ ܓܘ ܕܗܝ ܕܘܟܬܐ ܕܐܝܬ ܪܗܬܘܬܐ. ܒܥܝܢ ܚܝܢ ܓܘ ܕܗܝ ܕܘܟܬܐ ܕܐܝܬ ܣܠܡܬܘܬܐ، security، safety. ܒܥܝܢ ܚܝܢ، ܒܥܝܢ ܚܝܢ. ܠܐ ܡܨܢ ܚܝܢ ܓܘ ܣܢܝܬܐ، ܓܘ ܟܪܒܐ، ܓܘ ܦܠܫܐ، ܓܘ ܩܛܠܐ، ܓܘ ܕܫܡܢܝܘܬܐ، ܓܘ ܒܪܒܙܬܐ، ܓܘ ܬܠܚܬܐ، ܓܘ ܡܚܪܒܬܐ. ܐܢܐ ܠܐ ܝܢܐ ܚܝ̈ܐ. ܩܐ ܒܘܬ ܕܐܗܐ ܒܩܪܚ ܩܐ ܟܠܢ ܚܕ ܗܘ ܐܚܪܢܐ، ܘܒܩܪܚ ܩܐ ܓܢܢ، ܩܡܘܕܝ ܐܬܐ ܠܘܟܘܢ ܘܐܬܐ ܠܢ ܟܠܢ ܠܐܘܣܬܪܠܝܐ؟ ܩܡܘܕܝ ܐܢܫ̈ܐ ܚܫ ܠܗܘܢ ܠܐܡܪܝܟܐ؟ ܩܡܘܕܝ ܐܢܫ̈ܐ ܚܫ ܠܗܘܢ ܠܝܘܪܘܦ؟ ܩܡܘܕܝ ܐܢܫ̈ܐ ܚܫ ܠܗܘܢ ܠܐܬܪ̈ܘܬܐ ܐܚܪ̈ܢܐ ܘܦܠܝܛ ܠܗܘܢ ܡܢ ܐܬܪܐ ܕܐܒܗܬܝܗܝ، ܐܢ ܝܗܘܐ ܒܝܬ ܢܗܪܝܢ عراق، ܐܢ ܝܗܘܐ ܣܘܪܝܐ، ܐܢ ܝܗܘܐ أردن، ܐܢ ܝܗܘܐ ܠܒܢܢ، ܐܢ ܝܗܘܐ ܐܝܟܐ ܕܝܗܘܐ؟ ܩܡܘܕܝ ܝܐ ܒܪܢܫܐ ܫܒܝܩ ܠܘܟ ܠܐܬܪܘܟ ܘܐܬܐ ܠܘܟ ܠܕܐܢܐ ܐܬܪ̈ܘܬܐ ܐܚܪ̈ܢܐ؟ ܒܐܡܪܚ، ܗܝܟ ܚܕ ܡܢܢ ܠܐ ܐܡܪ ܐܢܐ ܫܒܝܩ ܠܝ ܠܐܬܪܝ ܘܐܬܐ ܠܝ ܠܐܘܣܬܪܠܝܐ ܛܘܝܐ ܒܬܪ ܟܪܣܛܝܢܘܬܐ ܘܒܬܪ ܗܝܡܢܘܬܐ، ܣܒܒ ܒܗܘܢ ܕܓܘܠܐ. ܠܐ ܝܘܢ ܫܒܝܩܐ ܠܐܬܪܝ ܛܘܝܐ ܒܬܪ ܗܝܡܢܘܬܐ، ܒܬܪ ܟܪܣܛܝܢܘܬܝ، ܣܒܒ ܐܢ ܝܘܚ ܗܘܐ ܛܘܝܐ ܒܬܪ ܟܪܣܛܝܢܘܬܢ، ܟܪܣܛܝܢܘܬܢ ܠܐ ܡܫܟܚܚ ܠܗ ܐܠܐ ܓܘ ܐܬܪܐ ܕܐܒܗܬܢ، ܠܐܟܐ ܠܝܬ. ܫܟܝܪܐ ܐܠܗܐ، ܠܐܟܐ ܠܝܬ. ܛܘܝܐ ܝܘܢ ܗܘܐ ܒܬܪ ܚܕ ܡܢܕܝ، ܫܒܝܩ ܠܝ ܠܐܬܪܝ، ܛܘܝܐ ܝܘܢ ܒܬܪ ܕܚܝܢ، ܒܥܝܢ ܚܝܢ. ܒܥܝܢ ܡܫܟܚܢ ܗܘ ܐܬܪܐ ܕܡܨܢ ܚܝܢ ܓܘܗ. ܠܐ ܒܥܝܢ ܦܠܛܢ ܡܢ ܣܦܘܩܬܐ ܕܒܝܬܝ، ܐܝܕܝ ܠܠܒܝ، ܠܐ ܝܘܢ ܒܝܕܥܝܐ ܐܢ ܦܠܛ ܠܝ ܒܠܟܐ ܕܠܐ ܕܥܪܢ، ܐܘܐ ܒܩܛܠ ܠܝ، ܐܘܐ ܒܡܡܪܥ ܠܝ، ܐܘܐ ܒܥܓܙ ܠܝ. ܚܘܟܡܐ ܝܠܗ ܚܢܝܩܝ، ܚܕܟܡܐ ܩܢܘܢ̈ܐ ܡܘܬܒܐ، ܠܐ ܝܢܐ ܒܫܒܩܝ ܕܚܝܢ ܪܗܬ. ܩܡܘܕܝ ܠܐ ܝܘܢ ܒܚܝܐ ܪܗܬ؟ ܣܒܒ ܐܠܗܐ ܡܘܬܠܩ ܠܝ ܘܐܚܪܢܐ ܠܐ ܝܘܢ ܡܨܝܐ ܕܗܡܙܡܢ ܥܡܗ. ܗܘ ܝܘܡܐ ܕܡܘܬܠܩ ܠܝ ܩܐ ܐܠܗܐ ܘܠܐ ܡܨܝ ܠܝ ܕܗܡܙܡܢ ܥܡܗ، ܡܘܬܠܩ ܠܝ ܠܚܘܒܐ. ܗܘ ܝܘܡܐ ܕܡܘܬܠܩ ܠܝ ܠܚܘܒܐ، ܡܘܬܠܩ ܠܝ ܠܚܝ̈ܐ. ܣܒܒ ܗܘ ܡܢܕܝ ܕܝܗܒܠ ܠܘܟ ܚܝ̈ܐ ܝܠܗ ܚܘܒܐ. ܚܝ̈ܐ ܕܠܐ ܚܘܒܐ ܝܢܐ ܓܗܢܐ، ܠܝܬ ܚܝ̈ܐ، ܝܢܐ ܡܘܬܐ. ܓܗܢܐ ܕܪܚܩܐ ܡܢ ܟܠܘܟܘܢ. ܓܗܢܐ ܕܐܡܝܪܗ ܡܠܟܐ ܕܡܠܟ̈ܐ ܓܘ ܡܬܝ 25، ܩܐ ܕܐܢܝ ܕܐܬܐ ܠܗܘܢ ܬܩܬܘܩܐ ܠܬܪܥܐ ܒܬܪ ܡܐ ܕܝܗܘܐ ܥܒܝܪܐ ܚܬܢܐ، ܘܐܢܝ ܕܝܗܘܐ ܒܬܘܠܬ̈ܐ ܥܩܠܕܪ̈ܐ ܥܒܝܪܗܘܢ ܡܢܗ. ܕܒܝܪܗ ܬܪܥܐ. ܐܬܐ ܠܗܘܢ ܬܩܬܘܩܐ ܐܢܝ ܒܬܘܠܬ̈ܐ ܢܙܢ̈ܐ. ܐܬܐ ܠܗܘܢ ܬܩܬܘܩܐ ܠܬܪܥܐ. ܐܡܝܪܗܘܢ ܒܫܡܘܟ ܥܓܒܘܝܬ̈ܐ ܥܒܕ ܠܢ، ܒܫܡܘܟ ܡܘܟܪܙ ܠܢ، ܒܫܡܘܟ ܒܘܣܡ ܠܢ. ܐܡܝܪܗ ܪܚܘܩܐ ܠܘܟܘܢ ܡܢܝ ܦܠܚ̈ܐ ܕܥܘܠܐ، ܠܐ ܝܕܥܢܘܟܘܢ ܡܢܝ ܝܬܘܢ. ܣܝܡܘܢ ܠܓܗܢܐ ܕܝܗܘܐ ܡܗܘܕܪܬܐ ܩܐ ܣܛܢܐ ܘܩܐ ܡܠܐܟ̈ܐ ܕܝܗ، ܫܐܕ̈ܐ ܕܝܗ. ܝܥܢܝ ܓܗܢܐ ܝܗܘܐ ܩܐ ܣܛܢܐ ܘܐܢܝ ܫܐܕ̈ܗ. ܓܗܢܐ ܠܐ ܝܗܘܐ ܛܘܪܣܬܐ ܩܐ ܒܪܢܫܐ. ܐܠܗܐ ܠܐ ܝܗܘܐ ܡܘܬܒܐ ܓܘ ܒܠܗ ܩܕ ܗܝܟ ܚܕ ܒܪܢܫܐ ܐܙܠ ܗܘܐ ܠܓܗܢܐ. ܩܡܘ؟ ܣܒܒ ܓܗܢܐ ܝܠܗ ܗܝ ܕܘܟܬܐ ܕܚܘܒܐ ܠܝܬ ܓܘܗ. So ܒܥܝܬ ܝܕܥܬ ܓܗܢܐ ܝܥܢܝ ܡܘ؟ ܒܥܝܬ ܝܕܥܬ ܗܘ ܢܘܪܐ ܕܝܠܗ ܗܡܙܘܡܐ ܡܫܝܚܐ ܒܣܗ، ܗܘ ܢܘܪܐ ܕܠܐ ܛܡܐ ܘܗܝ ܬܘܠܬܐ ܕܠܐ ܡܝܬܐ. ܠܝܬܢ ܢܘܪܐ ܡܐܟ ܕܐܚܢܢ ܝܨܠܡܢܚ، ܝܠܗ ܢܢܐ ܒܩܝܕܐ. ܢܘܪܐ ܕܓܗܢܐ ܝܠܗ ܚܕ ܡܢܕܝ. ܬܡܐ ܒܪܫܢ ܠܓܢܝ، ܟܡܐ ܡܠܝܘܢ̈ܐ ܕܡܠܝܘܢ̈ܐ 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 ܕܦܪܣܬܐ ܡܫܝܚܐ ܩܡ ܝܗܒܠ ܠܝ ܩܕ ܚܝܢ ܗܘܐ ܒܚܘܒܐ ܕܝܗ. ܐܢܐ ܣܪܒ ܠܝ ܘܠܐ ܒܥܐ ܠܝ ܗܘ ܚܘܒܐ. ܩܐ ܒܘܬ ܗܕܟ ܗܕܝܐ ܝܘܢ ܓܘ ܚܕܐ ܕܘܟܬܐ ܒܩܝܕܢ، ܩܡܘ ܠܐ ܡܘܫܡܥ ܠܝ ܠܐܠܗܐ؟ ܒܩܝܕܢ، ܐܘܐ ܝܠܗ ܗܘ ܢܘܪܐ ܕܠܐ ܛܡܐ. ܐܟ، ܬܟܠܐ ܕܗܘ ܗܘܐ ܡܘܫܡܝܐ. ܐܟ، ܬܟܠܐ ܕܗܘ ܗܘܐ ܪܥܝܫܐ. ܐܟ، ܬܟܠܐ ܕܗܘ ܗܘܐ ܐܬܝܐ. ܐܟ، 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 ܠܝܬ ܠܗ فايدة. Too late. ܠܝܬ ܠܗ فايدة. ܓܗܢܐ ܝܠܗ ܗܝ ܕܘܟܬܐ ܕܚܘܒܐ ܠܝܬ. ܗܝ ܕܘܟܬܐ ܕܚܘܒܐ ܠܝܬ، ܐܠܗܐ ܠܝܬ. ܗܝ ܕܘܟܬܐ ܕܐܠܗܐ ܠܝܬ، ܨܠܡܐ ܘܕܡܘܬܗ ܠܝܬ. ܗܘ ܫܟܠܗ ܫܘܚܠܦ ܠܗ، ܗܘܐ ܠܗ ܚܕ ܡܢܕܝ ܨܘܢܐ. ܩܐ ܒܘܬ ܗܕܟ ܣܛܢܐ ܘܐܢ ܫܐܕ̈ܐ ܕܢܦܠ ܠܗܘܢ ܒܬܪܗ، ܩܕܡܬܐ ܫܟܠܝܗܝ ܝܗܘܐ ܒܗܪܐ، ܗܕܝܐ ܫܟܠܝܗܝ ܝܠܗ ܚܫܟܐ، ܗܘܐ ܠܗ opposite، ܕܪܥܟܣ، ܕܪܩܘܒܠ. ܩܕܡܬܐ ܝܗܘܐ ܓܘ ܚܘܒܐ، ܗܕܝܐ ܝܢܐ ܓܘ ܣܢܝܬܐ. ܩܕܡܬܐ ܝܗܘܐ ܒܚܝܐ، ܗܕܝܐ ܝܢܐ ܡܝܬܐ. ܩܕܡܬܐ ܝܗܘܐ ܓܘ ܒܗܪܐ، ܗܕܝܐ ܝܢܐ ܓܘ ܚܫܟܐ. ܒܪܢܫܘܬܐ ܓܘܪܒ ܠܗ، ܟܠܫ ܠܗ ܟܠ ܐܘܪ̈ܚܬܐ ܕܕܥܪܐ ܠܕܗܘ ܫܘܦܐ ܕܝܗܘܐ ܡܘܬܒܗ ܐܠܗܘܬܐ. ܡܘܬܒܐ ܩܐ ܒܪܢܫܘܬܐ ܬܡܐ، ܗܘ ܫܘܦܐ، ܐܘܐ ܐܕܡ ܝܠܗ ܒܪܘܢܝ. ܒܪܘܢܝ ܝܥܢܝ ܡܘ؟ ܝܠܗ ܨܠܡܝ ܘܕܡܝܬܝ. ܒܪܘܢܝ ܝܥܢܝ ܡܘ؟ ܝܠܗ ܚܘܒܝ ܓܘܗ، ܝܠܗ ܒܗܪܝ ܓܘܗ، ܝܠܗ ܚܝܝ ܓܘܗ، ܝܠܗ ܟܠܗ ܫܘܦܪܝ ܓܘܗ. ܐܘܐ ܒܪܘܢܝ ܝܠܗ ܐܢܐ ܘܐܢܐ ܝܘܢ ܒܪܘܢܝ. ܒܥܐ ܠܗ ܒܪܢܫܐ ܕܥܪ. ܓܘܪܒ ܠܗܘܢ، ܘܗܠ ܐܕܝܘܡ ܝܘܡܐ ܒܪܢܫܘܬܐ ܓܪܘܒܐ ܝܠܗ. ܓܪܘܒܐ ܝܠܗ ܒܪܒܐ ܐܘܪ̈ܚܬܐ. ܒܪܒܐ ܐܘܪ̈ܚܬܐ. ܒܐܘܪܚܐ ܕܚܘܟܡܐ. ܓܪܘܒܐ ܝܠܗ، ܚܕ ܓܗܐ ܡܘܝܐ ܠܗ communist، ܘܚܕ ܓܗܐ ܡܘܝܐ ܠܗ capitalism، ܘܚܕ ܓܗܐ ܡܘܝܐ ܠܗ existentialism، ܘܚܕ ܓܗܐ ܡܘܝܐ ܠܗ dictatorship، ܘܚܕ ܓܗܐ ܡܘܝܐ ܠܗ socialism، ܘܚܕ ܓܗܐ ܡܘܝܐ ܠܗ democracy. ܓܪܘܒܐ ܝܠܗ، ܓܪܘܒܐ ܝܠܗ ܒܪܢܫܐ ܒܪܒܐ ܐܘܪ̈ܚܬܐ ܒܣ ܩܕ ܕܥܪ ܚܝܐ ܪܗܬ. ܡܣܟܢܐ. ܓܪܘܒܐ ܝܠܗ ܓܘ ܕܘܟܬܐ ܓܠܛܐ. ܝܐ ܒܪܢܫܐ ܡܣܟܢܐ، ܝܐ ܒܪܢܫܐ شقي، ܛܒܘܝܐ ܕܒܪܗܬܘܬܘܟ ܓܘ ܥܠܡܐ. ܥܠܡܐ ܝܠܗ ܡܘܬܒܐ ܓܘ ܚܦܩܐ ܕܣܛܢܐ. ܓܘ ܚܦܩܐ ܕܣܛܢܐ ܝܥܢܝ ܡܘ؟ ܝܠܗ ܡܘܬܒܐ ܓܘ ܚܦܩܐ ܕܣܢܝܬܐ، ܓܘ ܚܦܩܐ ܕܡܘܬܐ، ܓܘ ܚܦܩܐ ܕܚܫܟܐ، ܓܘ ܚܦܩܐ ܕܕܫܡܢܝܘܬܐ، ܓܘ ܚܦܩܐ ܕܚܒܛܐ ܘܬܠܚܐ ܘܡܚܪܒܬܐ ܘܒܪܒܙܬܐ ܘܟܠ ܡܢܕܝ ܨܘܢܐ. ܛܒܘܝܐ ܕܓܘ ܚܦܩܐ ܕܣܛܢܐ ܒܪ ܚܘܒܐ ܘܫܠܡܐ ܘܪܗܬܘܬܐ ܘܒܗܪܐ. ܒܪܢܫܐ، ܠܐ ܡܨܬ ܡܫܟܚܬ ܠܐ ܚܝܘܟ، ܠܐ ܫܠܡܘܟ، ܠܐ ܪܗܬܘܬܘܟ، ܠܐ ܒܗܪܐ، ܠܐ ܚܘܒܐ، ܗܠ ܕܠܐ ܗܝܓܗ ܕܕܥܪܬ ܓܘ ܚܦܩܐ ܕܡܫܝܚܐ ܐܠܗܘܟ. ܗܘܐ ܠܗ ܒܪܢܫܐ ܓܘ ܕܐܝܐ ܒܪܝܬܐ. ܡܢܝ ܝܠܗ ܐܘܐ ܒܪܢܫܐ ܕܒܪܐ ܠܗ ܓܘ ܕܐܝܐ ܒܪܝܬܐ؟ ܝܫܘܥ ܢܨܪܝܐ. ܐܠܗܘܬܐ، ܐܠܗܐ ܗܘܐ ܠܗ ܪܗܬ ܐܝܓܗ ܕܝܫܘܥ ܢܨܪܝܐ ܒܪܐ ܠܗ. ܩܡܘ؟ ܐܝܟ ܒܪܢܫܐ، ܝܫܘܥ ܢܨܪܝܐ ܐܝܟ ܒܪܢܫܐ ܡܚܕܝܢ، ܗܠܒܬ ܗܘ ܝܠܗ ܒܪܢܫܐ كامل. ܒܪܢܫܐ كامل ܝܥܢܝ ܡܘ؟ ܝܥܢܝ ܝܠܗ ܒܪܝܐ ܕܠܐ ܚܛܝܬܐ ܐܨܠܝܬܐ. ܡܘܕܝ ܝܠܗ ܐܝ ܚܛܝܬܐ ܐܨܠܝܬܐ؟ ܚܒܪܐ ܕܐܢܐ، I am, me. ܐܝܐ ܐܢܐ ܝܠܗ ܟܠܗ ܡܪܥܐ ܕܪܫܐ ܘܫܠܟܬܐ ܕܠܒܐ ܝܠܗ ܡܢ ܐܢܐ ܦܠܝܛܐ. ܐܢ ܐܢܐ ܠܐ ܗܘܢ ܗܘܐ، ܗܝܟ problem ܠܝܬ ܗܘܐ. ܗܝܟ ܚܕ مشكلة ܠܝܬ ܗܘܐ. ܐܝܐ ܐܢܐ ܕܝܝ ܩܛܠܬܐ ܝܠܗ ܩܬܝ، ܩܛܠܬܐ ܝܠܗ ܩܐ ܐܢܫ̈ܐ ܕܚܕܪ̈ܘܢܝ، ܩܛܠܬܐ ܝܠܗ ܘܣܛܡܬܐ ܝܠܗ ܩܐ ܟܠ ܚܕ ܡܢܕܝ. ܣܒܒ ܐܢ ܠܐ ܗܘܝܐ ܒܚܒܪܐ ܕܝܝ ܠܐ ܩܒܠܢ، ܘܐܢ ܠܐ ܗܘܝܐ ܒܐܘܪܚܐ ܕܝܝ ܠܐ ܝܘܢ ܪܙܝ. ܐܢܐ ܝܘܢ ܘܠܝܬ ܐܚܪܢܐ ܫܒܘܩ ܡܢܝ. ܚܒܪܝ ܓܪܓ ܗܘܐ ܐܢ ܫܡܝܐ ܩܝܬܐ ܠܐܪܥܐ، ܐܢܐ ܝܘܢ ܘܒܣ. ܐܢܐ ܝܘܢ ܘܒܣ. ܝܫܘܥ ܢܘܨܪܝܐ ܒܪܢܫܐ كامل ܒܪܐ ܠܗ ܕܠܐ ܐܢܐ. ܚܛܝܬܐ ܐܨܠܝܬܐ ܠܐ ܝܠܗ ܫܩܝܠܗ. ܩܡܘ؟ ܣܒܒ ܡܘܚܒ̈ܝ، ܝܫܘܥ ܢܘܨܪܝܐ ܝܢ ܬܢܚ ܩܢܘܡܐ ܬܪܝܢܐ ܕܬܠܝܬܝܘܬܐ ܡܚܩܪܬܐ، ܒܪܘܢܐ ܕܐܠܗܐ. ܠܐ ܒܥܝܢ ܥܒܕܢܗ معقدة، complicated ܥܠܘܟܘܢ. ܩܢܘܡܐ ܬܪܝܢܐ ܐܝܓܗ ܕܫܪܐ ܠܗ ܓܘ ܡܪܒܥܐ ܕܝܡܐ ܒܬܘܠܬܐ ܩܕܝܫܬܐ، ܡܘܕܝ ܫܩܠ ܠܗ ܩܐ ܓܢܗ؟ ܟܝܢܐ ܐܢܫܝܐ، الطبيعة البشرية، human nature ܫܩܠ ܠܗ ܠܓܢܗ، ܠܐ ܫܩܠ ܠܗ ܢܣܠܐ ܐܢܫܝܐ. ܢܣܠܐ ܐܢܫܝܐ ܝܥܢܝ ܡܘ؟ ܒܘܪܙܪܥܐ. ܢܣܠܐ ܝܥܢܝ ܡܘ؟ ܝܥܢܝ ܒܘܪܙܪܥܐ. ܒܘܪܙܪܥܐ ܐܝܟܐ ܝܠܗ؟ ܓܘ ܓܒܪܐ، ܓܘ ܐܘܪܙܐ، ܠܐ ܝܠܗ ܓܘ ܢܩܒܐ. So، ܐܝ ܚܛܝܬܐ ܐܨܠܝܬܐ ܡܢ ܡܢܝ ܐܬܐ ܠܗ؟ ܡܢ ܐܕܡ، ܠܐ ܡܢ ܚܘܐ. ܣܒܒ ܒܘܪܙܪܥܐ ܝܠܗ ܓܘ ܐܘܪܙܐ، ܠܐ ܓܘ ܢܩܒܐ. ܦܐ ܚܛܝܬܐ ܐܨܠܝܬܐ ܝܠܗ ܓܘ ܐܕܡ. ܣܒܒ ܐܠܗܐ ܒܪܐ ܠܗ ܩܐ ܐܕܡ ܘܡܢ ܐܕܡ ܗܘܡܙܡ ܠܗ، ܘܩܐ ܐܕܡ ܐܡܝܪܗ ܝܠܗ ܨܠܡܝ ܘܕܡܘܬܝ. ܩܐ ܐܕܡ ܝܗܒܠ ܠܗ ܦܘܩܕܢܐ ܡܢ ܕܐܘܐ ܐܝܠܢܐ ܠܐ ܐܟܠܬ. ܩܐ ܚܘܐ ܠܐ ܐܡܝܪܗ. ܩܐ ܒܘܬ ܗܕܟ ܐܝܓܗ ܕܚܘܐ ܐܟܠ ܠܗ ܡܢ ܕܗܘ ܐܝܠܢܐ ܕܐܠܗܐ ܐܡܝܪܐ ܗܘܐ ܠܐ ܐܟܠܬ ܡܢܗ ܐܕܡ، ܐܠܗܐ ܠܐ ܗܘܡܙܡ ܠܗ ܗܝܟ ܡܢܕܝ. ܚܘܐ ܠܐ ܡܝܬ ܠܗ ܘܠܐ ܗܘܐ ܠܗ ܗܝܟ ܡܢܕܝ ܘܪܩܕ ܠܗ ܫܝܚܢܐ. ܐܚܟܝ ܐܕܡ ܐܝܓܗ ܕܐܟܠ ܠܗ، ܕܘܢܝܐ ܬܠܚ ܠܗ ܘܡܝܬ ܠܗ ܐܕܡ. ܐܕܡ ܒܘܪܙܪܥܐ، ܚܛܝܬܐ ܐܨܠܝܬܐ ܐܢܐ. ܩܡܘܕܝ ܐܕܡ ܐܟܠ ܠܗ ܡܢ ܐܝܠܢܐ؟ ܣܒܒ ܐܡܝܪܗ ܩܐ ܐܠܗܐ، ܡܢ ܗܕܝܐ ܘܠܒܬܪ ܐܢܐ ܒܗܘܢ ܐܠܗܝ ܕܓܢܝ، ܠܐ ܐܢܬ ܐܠܗܝ. ܒܥܒܕܢ ܐܝܟ ܕܐܢܐ ܒܥܝܢ، ܒܓܘܓܢ ܐܝܟ ܕܐܢܐ ܒܣܡܐ ܠܝ، ܠܐ ܐܢܬ. ܐܝܐ ܚܛܝܬܐ ܐܨܠܝܬܐ، ܟܠ ܒܪܢܫܐ ܕܝܠܗ ܐܬܝܐ ܡܢ ܐܕܡ، ܡܢ ܢܣܠܐ ܕܐܕܡ، ܡܢ ܢܣܠܐ ܕܐܕܡ، ܐܝܐ ܚܛܝܬܐ ܐܨܠܝܬܐ ܝܠܗ ܒܪܝܬܐ ܓܘܗ. ܘܡܙܒܛܬܐ ܚܝܠܢܬܐ ܠܕܐܝܐ. ܓܒܪܐ ܘܢܩܒܐ ܒܟܬܐ ܒܓܒܪܐ ܝܢܐ. ܚܪܬܐ ܗܘܝܐ ܝܠܗ ܗܘ ܙܪܥܐ ܩܕܡܝܐ. ܗܘ ܙܪܥܐ ܩܕܡܝܐ ܡܢ ܐܝܕܐ ܠܐܝܕܐ ܝܠܗ ܘܡܢ ܚܦܩܐ ܠܚܦܩܐ. ܐܚܪܢܐ ܩܕܡܝܐ ܝܠܗ ܕܘܠܠ ܠܗ. ܘܐܝ ܐܢܐ ܚܠܦܐ، ܐܝ ܒܪܘܢܝ، ܐܝ ܒܪܬܝ، ܐܝ ܢܘܓܝ، ܐܝ ܢܘܓܬܝ، ܐܝܐ ܝܠܗ ܕܘܫܐ ܕܠܒܝ، ܐܝܐ ܝܠܗ ܚܠܝܬܐ ܕܠܒܝ، ܐܘܐ ܝܠܗ ܒܗܪܐ ܕܥܝܢܝ. ܦܒܚܙܝܬܘܢ ܠܗ ܡܪܩܘܕܗ ܡܢ ܕܐܗܐ ܐܝܕܐ ܠܕܗܝ ܐܝܕܐ ܐܚܪܬܐ. ܒܬܪ ܚܕܟܡܐ ܥܕܢܐ ܟܪܝܬܐ ܩܡ ܗܘܐ ܠܗ ܐܚܘܢܐ ܝܢ ܚܬܐ، ܐܝ ܕܐܝܐ ܦܠܫܐ ܕܬܠܬ ܕܘܢܝܐ ܠܐ ܝܠܗ ܚܝܠܢܐ ܡܟ ܦܠܫܐ ܕܐܘܐ ܓܘܢܩܐ ܩܕܡܝܐ. ܒܚܙܝܬ ܗܘ ܐܚܘܢܐ ܝܢ ܗܝ ܚܬܐ ܡܢ ܢܓܣܬܢ number 2، ܝܬܒܬܐ ܓܘ ܚܦܩܐ ܕܡܡܐ ܝܢ ܒܒܐ ܛܥܝܢܗ. ܐܝ، ܐܝ، ܐܝ ܦܬܠ ܗܘ ܩܕܡܝܐ ܘܚܙܐ ܐܚܘܢܗ ܝܬܝܒܐ ܓܘ ܚܦܩܐ ܕܝܡܗ ܘܐܝܐ ܝܠܗ ܕܘܟܬܗ. ܗܘ ܝܕܥ ܗܘܐ ܐܝܐ ܝܠܗ ܕܘܟܬܝ، ܗܝܟ ܚܕ ܠܐ ܝܬܒ. ܕܚܙܝ ܡܘ ܒܥܒܕܢ ܒܕܐܘܐ ܐܚܘܢܝ. ܦܪ̈ܗ ܟܠܗ ܒܢܬܦ ܠܗܘܢ. ܩܡܘ؟ ܣܒܒ ܐܝܐ ܕܘܟܬܐ ܝܠܗ ܕܝܝ ܐܢܐ. ܐܘܐ ܝܠܗ ܒܒܝ ܐܢܐ. ܐܝܐ ܝܠܗ ܝܡܝ ܐܢܐ. ܐܢܬ ܡܐܝܟܐ ܐܬܝܐ؟ ܡܚܙܢܘܟ ܡܢ ܓܘ ܥܝܢܬܘܟ ܒܦܠܛܢܗ ܚܕܐ ܓܗܐ ܐܚܪܬܐ ܝܬܒܬ ܠܐܟܐ. ܐܢܐ. ܓܘܢ ܝܠܗ ܡܘܚܒ̈ܝ. ܦܠܫܐ ܕܒܪܢܫܐ ܝܠܗ ܚܕ ܡܢܕܝ. ܐܢܐ. ܐܢ ܡܨܐ ܠܘܟ ܦܪܩܬ ܡܢ ܕܐܝܐ ܐܢܐ ܕܝܘܟ، ܦܪܕܝܣܐ ܝܠܗ. ܒܟܬܐ ܫܠܓܐ ܠܗ ܠܒܘܟ، ܕܘܫܐ ܝܠܗ. ܒܣ ܐܝܓܗ ܕܝܘܬ ܒܓܘܓܐ ܒܐܢܐ، ܒܪܬܐ ܕܣܘܪܝܐ ܗܡܙܡܐ ܥܠܝ، ܐܢܐ ܒܪܘܢܐ ܕܚܘܫܒܐ، ܐܒܝܢ ܡܫܕܪܢܗ ܟܣ ܢܫܘܬܐ ܕܝܕܐ. ܐܘܐ ܓܚܟܐ ܚܝܠܢܐ ܘܠܐ؟ ܐܘܐ ܝܗܘܐ ܚܕܟܡܐ ܡܢ ܥܘܡܩܐ ܕܠܒܗ، ܚܐ، ܚܐ، ܚܐ. ܡܒܝܘܢܐ ܗܘ ܚܘܝܕܐ experience ܓܘ ܕܐܝܐ. So، ܗܘܐ ܠܗ ܒܪܢܫܐ، ܒܪܐ ܠܗ ܓܘ ܕܐܗܐ ܥܠܡܐ. ܐܘܐ ܒܪܢܫܐ ܕܐܬܐ ܠܗ، ܫܡܗ ܝܫܘܥ ܢܨܪܝܐ، ܒܪܘܢܐ ܕܡܪܝܡ، ܒܪܘܢܐ ܕܢܓܪ، ܐܘܐ ܒܣ ܡܢ ܓܘ ܟܠܗ ܒܪܢܫܘܬܐ، ܡܢ ܕܗܘ ܐܕܡ ܩܕܡܝܐ ܘܗܠ ܕܗܘ ܒܪܢܫܐ ܕܐܬܐ ܐܚܪܝܐ، ܐܚܟܝ ܐܘܐ ܠܝܬ ܓܘܗ ܚܒܪܐ ܕܐܢܐ. ܒܣ. ܩܐ ܒܘܬ ܗܕܟ ܐܠܗܐ ܚܕܐ ܠܗ، ܐܠܗܐ ܗܘܐ ܠܗ ܪܗܬ، ܐܡܝܪܗ وأخيرا، finally، ܘܒܚܪܬܐ ܕܚܪܬܐ ܐܬܐ ܠܗ ܚܕ ܕܢܐ ܡܚܕܝ. ܓܘ ܒܪܢܫܘܬܐ، ܠܐ ܐܝܟ ܐܠܗܐ، ܠܐ، ܒܪܘܢܐ ܕܐܠܗܐ ܝܠܗ ܐܠܗܐ، ܒܣ ܒܪܘܢܐ ܕܐܢܫܐ، ܐܘܐ ܒܪܢܫܐ، ܐܡܝܪܗ ܕܘܠܗ ܐܬܐ ܠܗ ܚܕ ܒܪܢܫܐ ܕܝܠܗ ܡܐܟ ܐܠܗܐ. ܨܠܡܝ ܘܕܡܘܬܝ ܝܠܗ ܒܝܗ. ܐܘܐ ܝܠܗ ܫܟܠܝ، ܐܘܐ ܝܠܗ ܚܘܒܝ، ܐܘܐ ܝܠܗ ܒܗܪܝ، ܐܘܐ ܝܠܗ ܒܪܘܢܝ، ܐܘܐ ܝܠܗ ܐܢܐ، ܘܐܘܢ ܝܠܗ ܐܢܐ. ܠܝܬ ܬܦܘܬ ܒܝܠܢ، ܚܕ ܝܘܚ. ܩܐ ܒܘܬ ܗܕܟ ܐܘܐ ܝܫܘܥ ܢܨܪܝܐ، ܐܝܓܗ ܕܩܝܡ ܠܗ ܡܢ ܓܘ ܕܡܝ̈ܬܐ، ܚܩܪܐ ܠܫܡܗ ܩܕܝܫܐ، ܗܘ ܦܓܪܐ ܐܢܫܝܐ، ܗܘ ܦܓܪܐ ܐܢܫܝܐ ܣܝܩ ܠܗ، ܩܡ ܡܣܩ ܠܗ ܘܩܡ ܡܬܒ ܠܗ ܐܝܟܐ؟ ܡܢ ܝܡܝܢܐ ܕܐܠܗܐ ܒܒܐ، ܕܐܡܪܚ ܠܗ ܓܘ ܡܗܝܡܢܝܢ، ܡܗܝܡܘܢܐ ܝܘܚ ܒܚܕ ܐܠܗܐ ܒܒܐ، ܕܒܩܢܐ ܕܟܠ، ܥܒܕܢܐ ܕܟܠ ܡܢܕܝ ܕܦܐܫ ܚܙܝܐ ܘܕܠܐ ܦܐܫ ܚܙܝܐ. ܓܘ ܕܐܝܐ ܡܗܝܡܢܝܢ ܟܐ ܐܡܪܚ، ܘܣܝܩ ܠܗ ܘܬܒ ܠܗ ܡܢ ܝܡܝܢܐ ܕܐܠܗܐ ܒܒܐ. ܡܢܝ ܝܠܗ ܗܘ ܕܣܝܩ ܠܗ ܘܬܒ ܠܗ ܡܢ ܝܡܝܢܐ؟ ܒܪܘܢܐ ܕܐܢܫܐ. ܗܘ ܒܪܢܫܐ ܟܡܝܠ. ܐܘܐ ܒܪܢܫܐ ܣܝܩ ܠܗ ܬܒ ܠܗ ܡܢ ܝܡܝܢܐ. ܘܝܡܝܢܐ ܕܐܠܗܐ ܝܥܢܝ ܡܘ؟ ܝܥܢܝ برابر. ܗܘܐ ܠܗ equal. ܗܘܐ ܠܗ ܚܕ. ܗܘ ܐܠܗܐ ܝܢܐ ܚܕ. ܐܠܗܐ ܠܐ ܓܠܛ، ܐܘܐ ܒܪܢܫܐ ܠܐ ܝܕܥ ܠܗ ܓܠܛܐ. ܐܠܗܐ ܝܠܗ ܩܕܝܫܐ، ܐܘܐ ܒܪܢܫܐ ܩܕܝܫܐ ܡܢ ܪܫܗ ܠܛܦܪܗ. ܐܠܗܐ ܝܠܗ ܟܠܗ ܚܘܒܐ، ܐܘܐ ܒܪܢܫܐ ܟܠܗ ܚܘܒܐ. ܐܠܗܐ ܝܠܗ ܟܠܗ ܒܗܪܐ، ܐܘܐ ܒܪܢܫܐ ܟܠܗ ܒܗܪܐ. ܘܒܗܪܐ ܝܥܢܝ ܡܘ؟ ܚܝ̈ܐ. ܘܚܝ̈ܐ ܝܥܢܝ ܡܘ؟ ܝܥܢܝ ܚܛܝܬܐ ܠܝܬ. ܣܒܒ ܬܢܒܐ ܕܚܛܝܬܐ ܝܠܗ ܡܘܬܐ. أجرة الخطيئة موت. The wage of sin is death. ܝܫܘܥ ܢܨܪܝܐ ܠܐ ܝܕܥ ܠܗ ܚܛܝܬܐ، ܠܐ ܥܒܕ ܠܗ ܚܛܝܬܐ. ܝܠܗ ܡܐܟ ܐܠܗܐ. Perfect. ܐܝܓܗ ܕܐܘܐ ܒܪܢܫܐ ܐܬܐ ܠܗ ܘܗܘܐ ܠܗ ܒܪܐ ܠܗ ܓܘ ܕܐܘܐ ܥܠܡܐ، ܡܘ ܐܡܝܪܗ ܐܘܐ ܒܪܢܫܐ؟ ܐܡܝܪܗ ܐܚܪܢܐ ܠܐ ܬܢܢ ܩܬܘܟܘܢ ܛܠܘܒܘܢ ܡܢܕܝ ܡܢܝ. ܒܣ ܡܢ ܡܢܝ ܛܠܒܚ؟ ܐܡܝܪܗ ܛܠܘܒܘܢ ܡܢ ܒܒܝ ܟܠ ܡܢܕܝ ܕܛܠܒܝܬܘܢ ܡܢ ܒܒܝ ܒܫܡܝ ܒܝܗܒܠ ܠܘܟܘܢ. ܩܡܘ ܒܫܡܝ؟ ܣܒܒ ܐܚܟܝ ܐܢܐ ܝܘܢ ܗܘ ܒܪܢܫܐ ܕܗܘܐ ܠܝ ܡܐܟ ܐܠܗܐ ܓܘ ܟܠܗ ܒܪܢܫܘܬܐ. ܐܚܟܝ ܐܢܐ ܝܘܢ ܗܘ ܒܪܢܫܐ ܕܐܠܗܐ ܝܠܗ ܪܙܝ ܒܝܗ ܘܡܢܗ. ܘܩܡ ܐܡܪ ܠܗ ܐܠܗܐ ܒܒܐ ܠܢܗܪܐ ܕܝܘܪܕܢܢ، ܐܡܝܪܗ ܐܗܐ ܝܠܗ ܒܪܘܢܝ ܣܘܓܘܠ ܕܒܝܗ ܩܡ ܒܣܡܐ ܠܝ. ܕܒܝܗ ܩܡ ܒܣܡܐ ܠܝ ܝܥܢܝ ܡܘ؟ ܝܥܢܝ ܐܚܟܝ ܐܘܐ ܝܠܗ ܗܘ ܒܪܢܫܐ ܕܝܠܗ exactly ܡܐܟ ܐܠܗܐ، ܕܠܐ ܠܟܐ، ܕܠܐ ܠܘܡܐ، ܕܠܐ ܓܠܛܐ، ܟܡܝܠ ܒܟܠ ܚܕ ܡܢܕܝ ܕܓܘܗ ܝܠܗ ܟܡܝܠ. ܒܒܐ ܐܡܝܪܗ، ܐܢܐ ܠܫܢܐ ܕܗܡܙܡܬܝ ܝܠܗ ܠܫܢܐ ܕܚܘܒܐ. ܐܢܐ ܐܚܟܝ ܡܢ ܝܫܘܥ ܢܨܪܝܐ ܡܨܐ ܠܝ ܕܗܡܙܡܢ. ܣܒܒ ܗܘ ܕܐܝܬ ܠܗ ܗܘ ܚܘܒܐ ܟܡܝܠ ܓܘܗ ܝܠܗ ܝܫܘܥ ܢܨܪܝܐ. ܗܘ ܕܝܕܥ ܗܡܙܡ ܠܫܢܐ ܕܚܘܒܐ ܝܠܗ ܝܫܘܥ ܢܨܪܝܐ. ܩܐ ܒܘܬ ܗܕܟ ܓܘܫܩ ܠܝ ܠܟܠܗ ܒܪܢܫܘܬܐ، ܠܐ ܡܘܫܟܚ ܠܝ ܚܕ ܕܢܐ ܕܗܡܙܡ ܒܠܫܢܐ ܕܚܘܒܐ ܫܒܘܩ ܡܢ ܝܫܘܥ ܢܨܪܝܐ. ܡܢ ܗܕܟܐ ܐܘܐ ܝܠܗ ܒܪܘܢܝ ܕܒܝܗ ܩܡ ܒܣܡܐ ܠܝ. ܘܟܠ ܡܢܝ ܓܘܘܟܘܢ ܩܒܠ ܠܒܪܘܢܝ ܦܪܘܩܐ ܘܡܠܟܐ ܘܗܝܪܢܐ ܘܣܢܕܢܐ ܘܐܘܪܚܐ ܘܚܝ̈ܐ ܘܫܪܪܐ ܩܐ ܓܢܗ، ܟܠ ܡܢܝ ܕܫܩܠ ܠܒܪܘܢܝ ܩܐ ܓܢܗ، ܡܢ ܕܗܘ ܒܪܢܫܐ ܒܬ ܗܡܙܡܢ ܒܐܘܪܚܐ ܕܒܪܘܢܝ. ܐܢܐ ܡܢ ܗܝܟ ܚܕ ܒܪܢܫܐ ܠܐ ܝܕܥܢ ܗܡܙܡܢ ܘܠܐ ܡܨܢ ܗܡܙܡܢ، ܣܒܒ ܟܠܘܟܘܢ ܗܘܐ ܠܘܟܘܢ ܚܫܟܐ، ܟܠܘܟܘܢ ܫܟܠܝ ܩܡ ܫܚܬܢܝܬܘܢ ܠܗ. ܚܕ ܕܢܐ ܒܣ ܝܠܗ ܚܘܡܝܗ ܕܟܝܐ ܘܨܦܝܐ ܗܠ ܐܒܕ ܙܒܢܐ. ܡܢ ܕܐܘܐ ܗܡܙܡܢ ܒܣ، ܘܕܪ ܡܢ ܝܫܘܥ ܩܐ ܗܝܟ ܚܕ ܠܐ ܝܕܥܢ. ܗܘ ܕܩܒܠ ܩܐ ܒܪܘܢܝ، ܒܒܐ ܒܬ ܝܗܒܠ ܠܘܟ ܟܠ ܡܢܕܝ ܕܛܠܒܬ ܒܫܡܐ ܕܒܪܘܢܐ. ܘܒܪܢܫܐ ܒܪܐ ܠܗ ܓܘ ܕܐܘܐ ܥܠܡܐ. ܒܝܫܘܥ ܢܨܪܝܐ ܝܠܗ ܡܘܚܒ̈ܝ. ܒܣ ܠܐ ܚܫܒ ܒܪܢܫܐ ܩܕ ܚܕ ܝܘܡܐ ܦܐܫ ܥܘܠܕܝܐ ܒܣܛܢܐ ܘܐܣܩܝ ܬܚܡܢܝܬ̈ܐ ܣܦܝܩ̈ܐ ܓܘ ܩܪܩܦܬܗ ܘܐܡܪ ܐܢܐ ܝܘܢ ܡܗܘܡܢܐ، ܩܝܡܢ ܐܙܠܢ ܗܡܙܡܢ ܡܢ ܡܫܝܚܐ، ܐܢܐ ܟܐ ܒܥܝܢ ܡܫܝܚܐ، ܐܢܐ ܝܘܢ ܡܗܘܡܢܐ، ܐܢܐ ܝܘܢ ܩܕܝܫܐ، ܐܢܐ ܝܘܢ ܗܡܫܐ ܡܢ ܡܫܝܚܐ، ܘܟܠ ܡܐ ܕܛܠܒܢ ܡܢܗ ܝܗܒܠ ܠܝ. ܐܢܬ ܝܘܬ ܗܝܟ ܡܢܕܝ ܐܚܘܢܝ، ܘܐܢܐ ܝܘܢ ܒܘܫ ܙܘܕܐ ܗܝܟ ܡܢܕܝ ܡܢܘܟ. ܟܠܢ ܝܘܚ nothing. ܐܚܟܝ ܒܚܕܐ ܐܘܪܚܐ ܡܨܢ ܩܢܢ ܠܗ ܐܠܗܐ ܘܚܘܒܐ ܕܝܗ، ܐܝܓܗ ܕܐܙܠܢ ܠܟܣܠܗ ܒܫܡܐ ܕܒܪܘܢܗ ܝܚܝܕܝܐ، ܒܘܟܪܐ ܕܟܠܗ ܒܪܝܬܐ، ܝܫܘܥ ܢܨܪܝܐ، ܒܪܘܢܐ ܕܢܓܪ، ܒܪܘܢܐ ܕܡܪܝܡ، ܬܓܐ ܕܪܫܢ، ܐܠܗܢ ܚܝܐ ܘܒܪܝܢܐ ܕܟܠ ܘܦܪܘܩܐ ܕܟܠ. ܐܝܓܗ ܕܐܙܠܢ ܠܟܣ ܐܠܗܐ ܒܒܐ ܒܫܡܐ ܕܒܪܘܢܗ ܝܫܘܥ ܡܫܝܚܐ، ܟܠ ܡܢܕܝ ܕܛܠܒܢ ܡܢ ܒܒܐ ܒܫܡܐ ܕܒܪܘܢܐ، ܒܒܐ ܒܬ ܝܗܒܠ ܠܝ. ܣܒܒ ܡܢܝ ܕܐܝܬ ܠܗ ܒܪܘܢܐ، ܐܝܬ ܠܗ ܚܝ̈ܐ. ܝܥܢܝ ܡܘ ܐܝܬ ܠܗ ܚܝ̈ܐ؟ ܝܥܢܝ ܐܝܬܢ ܓܘܗ ܚܘܒܐ. ܣܒܒ ܗܘ ܡܢܕܝ ܕܡܝܬܐ ܠܚܝ̈ܐ ܠܐܝܬܘܬܐ ܝܠܗ ܚܘܒܐ. ܘܗܘ ܕܐܝܬ ܓܘܗ ܚܘܒܐ، ܐܝܬ ܓܘܗ ܐܠܗܐ، ܣܒܒ ܐܠܗܐ ܝܠܗ ܚܘܒܐ. ܝܫܘܥ ܢܨܪܝܐ ܝܠܗ ܡܘܚܒ̈ܝ. ܝܫܘܥ ܢܨܪܝܐ. ܠܐ ܡܪܝ ܝܘܚܢܢ، ܚܕ ܒܐܬܐ ܒܬܢܐ، ܐܝ ܐܢܐ ܕܘܢ ܒܛܠܒܐ ܡܢ ܝܫܘܥ ܡܫܝܚܐ. ܐܢܐ ܕܘܢ ܒܛܠܒܐ ܡܢ ܝܫܘܥ ܡܫܝܚܐ. ܡܘܕܝ ܒܛܠܒܐ ܐܚܘܢܝ؟ ܕܘܙܘܬܐ ܪܒܐ ܡܢܕܝܢ̈ܐ. ܛܠܒܢ ܡܢܗ ܩܕ ܐܘܐ ܓܘܪܝ ܚܕܟܡܐ ܡܬܐ ܐܠܗܐ ܡܘܚܐ ܓܘ ܩܪܩܦܬܗ. ܐܝܐ ܒܟܬܝ ܦܪܩ ܠܝ ܡܢܗ ܡܢ ܣܒܒ ܐܚܪܢܐ ܠܐ ܝܘܢ ܒܝܕܥܝܐ ܡܘ ܥܒܕܢ. ܐܘܐ ܒܪܘܢܝ ܗܘ ܠܬܠܝܩܐ ܡܕܥܪܗ ܘܠܐ ܝܕܥܢ ܐܘܚܝ. ܗܘ ܡܢܕܝ ܩܕܡܝܐ ܘܐܚܪܝܐ ܛܠܒܬ ܠܗ ܡܢ ܡܫܝܚܐ، ܚܕ ܡܢܕܝ. ܫܒܘܩ ܠܝ ܕܗܘܢ ܒܪܘܢܘܟ. ܝܥܢܝ ܡܘ ܒܪܘܢܘܟ؟ ܫܒܘܩ ܠܝ ܕܗܘܢ ܐܢܬ. ܝܥܢܝ ܡܘܕܝ ܫܒܘܩ ܠܝ ܕܗܘܢ ܐܢܬ؟ ܝܥܢܝ ܐܝܐ ܐܢܐ ܕܝܝ ܝܐ ܡܫܝܚܝ، ܫܩܘܠ ܠܗ، ܫܠܘܩ ܠܗ ܡܢ ܥܩܪܗ، ܒܥܝܢ ܠܗ ܡܝܬܐ، ܒܥܝܢ ܐܢܬ ܗܘܬ ܐܢܐ. ܐܚܪܢܐ ܠܐ ܚܝܢ ܩܐ ܓܢܝ، ܚܝܢ ܩܬܘܟ. ܐܢܐ ܠܐ ܝܘܢ ܫܒܝܩܐ ܗܡܙܡܬܐ ܕܠܐ ܝܘܢ ܐܡܝܪܗ ܠܐܢܫ̈ܐ. ܘܐܢܐ ܠܐ ܝܘܢ ܥܒܝܕܐ ܚܕܝܪܐ ܕܘܢܝܐ ܡܢ ܝܘܪܟܐ ܠܦܬܘܐ ܘܪܡܘܬܐ ܘܥܘܡܩܐ. ܘܚܪܬܐ ܒܬ ܕܥܪܢ، ܝܐ ܡܫܝܚܝ، ܕܬܓܒܪ ܒܪܘܢܝ. ܐܝ ܒܪܘܢܘܟ ܕܐܟܝ ܬܓܒܪ؟ ܗܘ ܒܥܝ ܠܘܟ ܐܢܬ ܩܕ ܚܪܬܐ ܡܝܬܐ ܩܐ ܒܪܘܢܘܟ. ܡܫܝܚܐ ܚܘܒܐ، ܒܕܐܘܐ ܚܘܒܐ ܐܝܬ ܚܝ̈ܐ، ܘܓܘ ܕܐܢܐ ܚܝ̈ܐ ܐܝܬܢ ܫܠܡܐ. ܫܠܡܐ ܕܝܝ ܡܫܪܘܝܐ ܝܘܢ ܓܘܘܟܘܢ. ܓܘ ܥܠܡܐ ܒܬ ܗܘܝ ܠܘܟܘܢ ܥܝܩܘܬܐ، ܐܝܢܐ ܠܐ ܐܝܩܐ ܠܘܟܘܢ، ܣܒܒ ܐܢܐ ܝܘܢ ܓܠܝܒܐ ܠܥܠܡܐ. ܕܐܟܝ ܝܫܘܥ ܢܨܪܝܐ ܓܠܒ ܠܗ ܠܥܠܡܐ؟ ܒܚܕ ܣܝܦܐ، ܫܡܗ ܣܝܦܐ ܕܚܘܒܐ. ܩܡܘ؟ ܣܒܒ ܓܘ ܥܠܡܐ ܐܝܬܢ ܣܢܝܬܐ، ܘܣܢܝܬܐ ܟܐ ܡܡܛܝܐ ܠܩܛܠܐ، ܠܡܘܬܐ. ܚܘܒܐ ܟܐ ܡܡܛܐ ܠܚܝ̈ܐ، ܘܓܘ ܕܐܢܐ ܚܝ̈ܐ ܝܗܒܠ ܠܘܟ ܫܠܡܐ. ܡܫܝܚܐ ܓܠܒ ܠܗ ܠܥܠܡܐ ܒܚܘܒܗ. ܠܝܬ ܡܢܕܝ ܒܘܫ ܚܝܠܢܐ، ܒܘܫ ܩܘܝܐ ܘܒܘܫ ܓܘܪܐ ܡܢ ܚܘܒܐ. ܠܝܬ ܡܘܚܒ̈ܝ. ܒܥܝܡܘܢ ܚܕ ܠܗܘ ܐܚܪܢܐ ܕܐܟܝ ܕܐܢܐ ܡܫܝܚܐ ܩܡ ܒܥܝܢܘܟܘܢ. ܦܘܩܕܢܐ ܐܚܪܝܐ ܒܫܒܩܐ ܝܘܢ ܐܠܘܟܘܢ، ܐܡܝܪܐ ܠܗ ܪܥܝܐ ܛܒܐ ܡܢ ܩܕܡ ܕܚܦܩ ܗܘܐ ܠܙܩܝܦܐ. ܦܘܩܕܢܐ ܐܚܪܝܐ ܒܫܒܩܐ ܝܘܢ ܩܬܘܟܘܢ، ܒܥܝܡܘܢ ܚܕ ܠܗܘ ܐܚܪܢܐ ܕܐܟܝ ܕܐܢܐ ܩܡ ܒܥܝܢܘܟܘܢ. ܣܒܒ ܒܕܐܘܐ ܚܘܒܐ ܡܙܒܛܝܬܘܢ ܩܐ ܥܠܡܐ ܕܝܬܘܢ ܕܝܝ. ܝܥܢܝ ܡܘ ܝܬܘܢ ܕܝܝ؟ ܝܥܢܝ ܝܬܘܢ ܨܠܡܝ ܘܕܡܘܬܝ. ܝܥܢܝ ܝܬܘܢ ܒܢܘܢܝ. ܐܢ ܐܝܬ ܚܘܒܐ ܓܘܘܟܘܢ ܝܬܘܢ ܒܢܘܢܝ. ܘܗܘ ܝܘܡܐ ܕܐܬܐ ܚܘܒܐ ܠܐ ܗܘܐ ܓܘܘܟܘܢ ܝܬܘܢ ܒܢܘܢ̈ܐ ܕܣܛܢܐ. ܚܘܒܐ ܡܘܚܒ̈ܝ. ܦܪܦܘܠܢ ܒܟܠܢ. ܚܘܒܐ. ܡܟܝܦܚ ܪܫܢ ܣܘܓܘܠܝ. ܛܠܒܚ ܡܢ ܡܠܟܐ ܕܡܠܟ̈ܐ ܘܡܪܐ ܕܡܪ̈ܘܬܐ ܕܡܚܫܚ ܠܢ ܠܡܩܪܒܘܢܐ ܠܫܩܠܐ ܦܓܪܗ ܘܕܡܗ ܛܝܡܢܐ ܡܩܕܫܢܐ ܕܟܠ. ܐܠܗܢ ܛܒܐ ܘܡܠܝܐ ܪ̈ܚܡܐ، ܐܠܗܢ ܛܒܐ ܘܡܠܝܐ ܪ̈ܚܡܐ ܕܥܠ ܟܠ ܫܦܝܚܬܐ ܝܠܗ ܫܦܩܬ ܘܡܪܚܡܢܘܬܐ. ܡܫܦܚ ܝܐ ܡܪܝ ܟܪܡܐ ܕܒܣܝܡܘܬܐ ܕܚܘܒܘܟ ܥܠ ܕܐܢܝ ܪ̈ܓܘܬܘܟ، ܘܡܫܚܠܦ ܠܗܘܢ ܒܗܝܒܝ ܕܡܚܕܬܐ ܕܡܢܕܪܫ ܠܚܝ̈ܐ ܕܬܝܒܘܬܐ. ܘܡܚܕܬ ܒܓܘܝܗܝ ܪܘܚܘܟ ܩܕܝܫܐ، ܦܝܫ ܠܗܘܢ ܚܬܝܡ̈ܐ ܒܝܗ ܠܝܘܡܐ ܕܦܘܪܩܢܐ، ܘܡܕܟܝ ܠܗܘܢ ܟܪܡܘܟ ܡܢ ܟܠܗ ܟܦܠܘܬܐ ܕܒܣܪܐ ܘܕܪܘܚܐ، ܘܡܩܘܝ ܗܝܒܝ ܕܗܝܡܢܘܬܝܗܝ ܒܗܝܪܬܐ ܕܫܦܩܬܘܟ، ܘܡܕܪܣ ܚܕܪ̈ܝܬܐ ܕܕܘܒܪܝܗܝ ܒܓܕܘܬܐ ܕܙܕܝܩܘܬܐ، ܘܗܒܠ ܠܗܘܢ ܒܘܣܡܐ ܥܡ ܩܕܝܫ̈ܐ ܒܡܠܟܘܬܘܟ، ܡܩܘܝܬܐ ܕܗܝܒܝ ܕܗܝܡܢܘܬܝܗܝ ܕܚܙܢ̈ܐ ܕܒܢܘܢ̈ܐ ܝܢܐ، ܘܒܘܣܡܐ ܕܪ̈ܙܘܟ ܡܦܚܠܢ̈ܐ، ܗܒܠ ܠܗܘܢ ܚܝܠܐ ܒܗܝܪܬܐ ܕܪ̈ܚܡܘܟ ܢܛܪܝ ܦܘܩܕܢܘܟ ܘܡܟܡܠܝ ܠܪܙܝܘܟ، ܡܘܕܘܝܐ ܘܠܣܓܕܐ ܘܠܐܝܩܪܐ ܠܫܡܘܟ ܩܕܝܫܐ ܡܪܐ ܕܟܠ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܚܕ ܐܠܗܐ ܫܪܝܪܐ، ܐܡܝܢ، ܐܡܝܢ، ܐܡܝܢ. ܐܠܗܐ ܝܠܗ ܡܦܚܠܢܐ ܕܟܠ، ܚܡܝܢܐ ܕܟܠ ܘܢܛܪܢܐ ܕܟܠ ܡܘܚܒ̈ܝ.